ຄົນກໍໄປຫຼາຍຄັ້ງກໍ ໂອ້ ຄືໄປເຮືອນບ້ານແມ່ພາຕອນນັ້ນກໍເຂົ້າທົ່ງໄຮ່ທົ່ງນາແຫຼະ ໄປຢູ່ທົ່ງໄຮ່ທົ່ງນາ ກໍໄປສວດມົນ ໄປພາວະນາຢູ່ພຸ້ນມາ ກໍມາແວະເຮືອນແມ່ພາກໍຫຼາຍຄັ້ງແລ້ວເດ້. ດຽວຂ້າງໜ້າຊິໄປແວະສັນເພນນຳນາແມ່ພານະ. ໃຫ້ໄປສັນເພນຢູ່ຫວາ? ເຮືອນແມ່ລະອອນີ້ໄປແລ້ວໃດ໋ເນາະ ແມ່ລະອອເນາະ ໄປສັນເພນແລ້ວໃດ໋. ໂອ້ ໄປທາງພາກໃຕ້ໃດ໋. ແຕ່ຊ່ວງນີ້ບໍ່ທັນຢາກໄປໃສແມ່ອອກເອີຍ ລູກຕົວຫຼາຍໂພດ. ດຽວຊິເຮັດພາສະປອດໃຫ້ແຕ່ລະອົງ ໄປນຳພ້ອມແດ່ເນາະ. ໂອ້ ຢາກໄປແຖວນຳພ້ອມແດ່ ມັນຊິມາຍາກນະ ເພາະວ່າຂອງຄົນຍາດໂຍມມັນຫຼາຍນະ ໄປບ່ອນໃດກໍໄປໄດ້ ເພາະວ່າຫຍັງ ຄູບາອາຈານ ຫຼືວ່າຜູ້ທີ່ເຂົາເຈົ້າເວົ້າວ່າ ນ້ຳຂອງນີ້ເປັນເຂດກັ້ນລະຫວ່າງປະເທດ ຊາຍແດນເປັນລະຫວ່າງແບ່ງປະເທດ ແຕ່ພະພຸດທະສາສະໜານີ້ ຄຳສອນຂອງພະພຸດທະເຈົ້ານີ້ ບໍ່ມີກຳນົດວ່າປະເທດນັ້ນປະເທດນີ້ ແມ່ນບໍ່? ມີແຕ່ວ່າ ເຈົ້າຈະສາສະໜາໃດ ເຈົ້າຈະຖືສາສະໜາພຸດບໍ່? ເຈົ້ານັບຖືພະພຸດທະເຈົ້າບໍ່? ຖ້າເຈົ້ານັບຖືພະພຸດທະເຈົ້ານີ້ນະ ບໍ່ແບ່ງບໍ່ແຍກ ຄືຈັ່ງຊີ້ລະ ພໍ່ອອກແມ່ອອກ ຢູ່ໄກສ່ຳໃດກໍເໝົາລົດມາ. ບາງຄົນນີ້ ໂອ້ຍ ຟ້າວ ບາງຄົນນີ້ຍັງສະໄໝຍັງເຊົາຟ້າວ ບໍ່ໄດ້ຫຍັງມາສັກອັນ ຢ່າງພອນພາລວຍນີ້ນະ ບໍ່ໄດ້ຫຍັງກະຢ່າ ບໍ່ລືມຂາກ້ອງກັບໂທລະສັບເປັນພໍ່. ຖ້າລືມຂາກ້ອງກັບໂທລະສັບນີ້ ໂອ້ ແລ້ວໝົດໜ້າກິນ. ເພິ່ນວ່າຊ່ວງນີ້ ໂອ້ຍ ອາຈານເຮັດຄລິບ ເຮັດຄລິບວິດີໂອກະຄົນຕິດຕາມກໍບໍ່ຫຼາຍຄືແຕ່ກ່ອນ ແຕ່ກ່ອນຊິໄດ້ເດືອນລະສີ່ຫ້າໝື່ນ ໄດ້ເດືອນລະສາມສີ່ໝື່ນ ພໍໄດ້ຢູ່. ແຕ່ຄູ່ມື້ນີ້ເປັນຈັ່ງໃດ? ຍອດວິວຕົກ ຍອດວິວຕົກ. ແຕ່ກໍຄືວ່ານັ້ນລະ ຊີວິດຂອງຄົນເຮົາມັນມີຂຶ້ນມີລົງ ກໍສູ້ຕໍ່ໄປ ເຮັດຕໍ່ໄປ ຄ່ອຍເຮັດຄ່ອຍເປັນຄ່ອຍໄປນະ. ເອົາ ຕຽມສວດມົນເນາະ ບັດນີ້ເນາະ. ສວດຈັກເລັກຈັກນ້ອຍ ກໍຊິໄປເຮັດວຽກເຮັດງານແຫຼະ. ສວດຈັກເລັກຈັກນ້ອຍ ກໍຊິໄດ້ພາອອກໄປຍາດໂຍມ. ຢ່າລືມເດີ ຊຸມທີ່ມາຟ້ອນນະ ມື້ອື່ນນະ ແຕ່ງຕົວງາມໆໄດ໋. ຟ້ອນເສັດຮຽບຮ້ອຍ ຊິກັບມື້ໃດລະ? ກັບວັນທີ 2 ເດີ ເພາະວ່າຊິໄດ້ແຈກຫຼຽນ. ເອົາຢູ່ບໍ່ຫຼຽນນະ? ຂອງຟຣີນີ້ຜູ້ໃດກໍມັກເບິດ. ບາງຄົນວ່າ ອາຈານ ເອົາໃຫ້ຂ້ານ້ອຍກ່ອນນະ. ເອົາໃຫ້ຈັ່ງໃດ ຍັງບໍ່ທັນໄດ້ປຸກເສກ ຍັງບໍ່ທັນໄດ້ອະທິຖານ ບໍ່ຕ່າງກັບເອົາເຫຼັກໄປໄວ້ຢູ່ເຮືອນຊື່ໆ ແມ່ນບໍ່ພໍ່ອອກ? ບໍ່ຕ້ອງໄດ້ປຸກເສກ. ແມ່ໝີກໍເອົາຢູ່ຫວາ? ມັນຈະມີລຸ້ນແຈກຟຣີ ເອົາບໍ່? ກັບລຸ້ນໃຫ້ຮ່ວມບຸນນີ້ ເອົາລຸ້ນໃດ? ຮະ? ຈັກລຸ້ນ ເພາະວ່າມັນກໍຈະມີລຸ້ນແຈກຟຣີ ກັບລຸ້ນໃຫ້ເປັນເຈົ້າພາບເຫຼັກ 999 ບາດກໍມີ. ເຈົ້າພາບເຫຼັກ ເຈົ້າພາບສ້າງສາລຸງສາລາ ດຽວຄ່ອຍວ່າກັນທີຫຼັງ. ເອົາແຈກຟຣີໄດ໋. ຊ່ວງນີ້ມາຖວາຍເຂົ້າສານນະອາຈານເດີ ເພິ່ນຂາຍເຂົ້າ ອັນນີ້ເປີດຮ້ານຂາຍເຂົ້າໄດ໋. ຈັ່ງໃດກໍຢ່າ ພະອາຈານກໍຊິໃຫ້ລະ ໃຫ້ລູກສິດລູກຫາ ຜູ້ທີ່ມາອຸປະຖຳອຸປະຖາກ ຜູ້ທີ່ເຄີຍໄດ້ຊ່ວຍໄດ້ອຸປະຖຳອຸປະຖາກ. ຄົນເຮົານີ້ນະ ຖ້າຢູ່ນຳກັນນີ້ນະ ຢູ່ນຳກັນ ກິນນຳກັນ ໃຊ້ຊີວິດນຳກັນ ຍິ້ມແຍ້ມແຈ່ມໃສໃຫ້ກັນ ຄວາມສຸກມັນຢູ່ທີ່ນີ້ນະ. ເງິນທອງນີ້ມັນເປັນຂອງນອກກາຍ ບໍ່ຕາຍກໍຫາໃໝ່ ແມ່ນບໍ່ພໍ່? ແຕ່ມັນຈະຕາຍຕອນຫານີ້ແຫຼະເນາະ. ບາງຄົນນະ ເຂົາບອກວ່າ ບາງຄົນນະ ອາຈານ ຂ້ານ້ອຍນີ້ນະ ພະນີ້ນະ ມັນຢູ່ໃນໃຈແລ້ວ ແຕ່ຂ້ານ້ອຍຢາກໄດ້ມີ ພະນີ້ມັນຢູ່ໃນໃຈ ແຕ່ຂ້ານ້ອຍຢາກມີປັດໄຈ ເພື່ອທີ່ຢາກຈະໄດ້ພະ. ຈະໄດ້ ຢາກໄດ້ຢູ່ ແຕ່ມັນບໍ່ມີປັດໄຈນີ້ແຫຼະ. ພະອາຈານກໍຢາກໃຫ້ຢູ່ ແຕ່ພະອາຈານກໍບໍ່ມີປັດໄຈ. ປ້າຢາກລວຍນຳເງິນຈາກບ້ານແລ້ວນະເນາະ ຜ.ອ.ເນາະ. ຜ.ອ.ສາຄອນບອກວ່າເປັນມາໝົດແລ້ວ ເປັນຄູກໍເປັນມາແລ້ວ ເປັນອັນນັ້ນເປັນອັນນີ້ມາເປັນມາ ຍັງເຫຼືອຢ່າງດຽວແມ່ນເປັນຫຍັງ? ຍັງເຫຼືອຢ່າງດຽວຄືເປັນຄົນລວຍ ຢາກເປັນເອົາເງິນຈາກບ້ານແລ້ວນະແມ່ນເນາະ. ເອົາ ຈັ່ງໃດກໍຢ່າ ຄ່ອຍເປັນຄ່ອຍໄປ. ໃຫ້ພະອາຈານສ້າງວັດສ້າງວາເສັດຮຽບຮ້ອຍໝົດແລ້ວ ເພື່ອອັນບໍ່ແນ່ເດ້. ຄືຢູ່ບໍ່? ໄປຕົວະເຂົາເສຍເງິນອີກເດ້. ຕົວະແລ້ວຕົວະອີກ ຖາມ ຜ.ອ. ນີ້ຈະບໍ່ມີບ່ອນ ສາທຸ ເຂົາບອກ ຈະບໍ່ມີບ່ອນຊິໄປຕິດເລີຍນີ້ ເພິ່ນວ່າ. ບໍ່ຕ່າງກັບຮອງສັງເກດແຫຼະ. ມາຢູ່ນຳກັນໄດ້ເນາະ. ສວດມົນ ສວດມົນ. ສວດມົນນຳພະອາຈານ ຕຽມພ້ອມເດີ. ແລະ ເສດຖີໄປເບິ່ງກ້ອງເດີ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ພຸດທັງ ສະລະນັງ ຄັດສາມິ. ທຳມັງ ສະລະນັງ ຄັດສາມິ. ສັງຄັງ ສະລະນັງ ຄັດສາມິ. ທຸຕິຍຳປິ ພຸດທັງ ສະລະນັງ ຄັດສາມິ. ທຸຕິຍຳປິ ທຳມັງ ສະລະນັງ ຄັດສາມິ. ທຸຕິຍຳປິ ສັງຄັງ ສະລະນັງ ຄັດສາມິ. ຕະຕິຍຳປິ ພຸດທັງ ສະລະນັງ ຄັດສາມິ. ຕະຕິຍຳປິ ທຳມັງ ສະລະນັງ ຄັດສາມິ. ຕະຕິຍຳປິ ສັງຄັງ ສະລະນັງ ຄັດສາມິ. ຍັງ ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸ ມິດສາຈາລາ ເວລະມະ